ምን ተለቪዝዮን ኤርትርያ ሰላም እተቀድም ዲብኩም እት ረይሞት ቅሩብ እንደ ገብአኩም በርናምጅና ትታብዑ ለህሌኩም ሐይሳም ወሐይሳት መተቅብለትና እግል ለሰዓት እለ ዱልያሙ ለህሌና አኽባር ቀበት ዐድ ወኻርጅ እግል ለቀድመኩም ቱ። ከእት ሰልፍ ለዐባይ አርእስ ለአኽባር። መድረሰት ሴድየት ንርስ መንደፈራ 117 ደረሳይ አድሐረት። እት እቅሊም ቅብለት በሐር ቀያሕ መዳፍዐት አንበጣ ባዶ ብዕዉት ሽቁል ልትሰርገል ክምሰል ሀለ ተሐበረ። መሕበር መትበረዐት ደም ሰዳይት ረክበ። አሜሪካ እት ረአስ ኢራን ሐዲስ መንዕ እግል ትቀርር ክምሰልተ ሐበረት። ዲብ አፍጋኒስታን መዐስከር ጣሊባን ለአመመ ህጁም ጣይራት ክምሰል ገብአ ትሸርሐ። ሩስያ ወቻይና ተድሪብ ዐስከሪ ወድያ ህለያ። ተፋሲል አኽባር። መድረሰት ሴድየት ነርስ መንደፈራ እግል 13ይት ወክዳ እት ዮም 19 ሰብተምበር 117 ደረሳይ እብ ደረጀት ሰርቲፊኬት አድሐረት። ታምም ጽበጡ ምን መንሱር ዑስማን። ምዲር ናይላ መድረሰት አሰይድ በረኸት ፍሳዬ እተ ለአስመዐያ ከሊመት፣ መድሕረት እትሊ ትሩድ ወክድ ናይ መጋብሀት ኮሮና ቫይረስ መጥመጦርላ ድራሰቶም እግል ሸዕቦም ምንላ ሕማም እግል ልዳፍዖ እግል ለወዱ መትሰባል ሐቆ ለሐመዳ፣ መድሐራት ደቢእ ምዕራፍ ኦሮት ወከሲት ምዕራፍ ሐዲስ ሰበት ቱ፣ እት ሽቅሎም ወአትጠወሮት ርሖም ፋዝዓም እግል ልግብኦ አትፋቀዳ። መስኡለተት መቃርሖት መዳርስ ሴድየት ነርስ እት አቃሊም ሲስተር አልጋነሽ ተክለጊዮርጊስ እብ ጀሀታ፣ እት ሰነት 2003 እት ባርንቱ፣ ግንዳዕ ወመንደፈራ ለትከሰተያ መዳርስ ሴድየት ነርስ እብ ደረጀት ወጠን ለትኤተነው ወአህዳፍ ዓፍየት ዲብ ፍዕል እት አውዓሎቶም ወአትአከዶቶም ዶር ውቅል ለቦም ሰብ ምህነት ለአፈርያ ክም ህለያ ሸርሐት። ሲስተር አልጋነሽ እብ ተውሳክ ዮም ዓመት መድረሰት መንደፈራ 117፣ መድረሰት ባርንቱ 100፣ መድረሰት ግንዳዕ ህዬ 73 እብ ዓመት 310 ሴድየት ነርስ ክም አድሐረያ ሐቆለ ሸርሐት። ምን እሎም ለ62 ምእታይት አዋልድ አንሳት ክምሰልተን ሸርሐት። ምህነት ነርስ ቃሊ መቅደረት ምህነት ቱ ለቤላ፣ ዲብ ውዛረት ዓፍየት ናይ ዶሉ ምዲር ፈሬዕ ስያሳት፣ ስታት ወጠወሮት መቅደረት አዳም ዶክተር ብርሃነ ደብሩ ህዬ፣ ለህሌናሁ ወክድ ኤረትርያ ለትትረከብ ዲበን ኩለን ድወል አህዳፍ ዐማር ወመትመዳድ ዓፍየት እግል አከዶት ልጅህደ እቱ ለህለያ ወክድ ክምሰልቱ ሐቆለ ሸርሐ፣ አትጠወሮት መቅደረት አዳም ምነ አግደ ዓሙድ ክምሰልቱ ወደሐ። ወኪል መድሕረት እብ ጀሀታ፣ እብ ፍዕል ወእብ ነዘር እባ ለረክበዋ ድራሰት ምህነት አምር መጅተማዕ እት መጃል ሕክምና እግል ወቀሎት፣ ዑፉይ ወጥዉር መጅተማዕ እግል ብንየት ዶሮም እግል ለአግዱ አከደት። መድረሰት ሴድየት ነርስ መንደፈራ እት 17 ሰነታ፣ እብ ዓመት 1434 ደረሳ እድሕርት ህሌት። እት እቅሊም ግብለት በሐር ቀያሕ ሙዲርየት ራዕታ ለትረአ ዐሽል አንበጣ ባዶ እብ ሸዐብ ወጄሽ እበ ለወደው ለለአደምዕ ሽቅል መትመዳዱ ወመደረቱ ትከረዐ። ዐሽል አንበጣ እግል ሰልፍ ወክድ እት ዮም 31 ኦገስት እት እዳረት ደዋይሕ ቢሐይታ ክምሰል ዐለ፣ ዲበ ለተለየ አምዔላት ህዬኒ ዲብ አርበዕ እዳራት ደዋይሕ ወስስ ደገጊት ክምሰል ትመደደ ለሐበረ መስኡል ዐማር በቅል ዲብለ ሙዲርየት አሰይድ ተስፈማርያም በርሄ፣ እግል እትጃህ ሄራሩ እበ ለከስስ ሐቆ ለገብአ ሕፍዝ ወመታብዐት ትርድት ለለትሐዘ መቅደረት አዳም ወአላት እብ አትፈረሮት ወስም እብ ረሽረሾት ክምሰል በደ አብርሃ። ምን ወርሕ ማዮ እንደ አንበታ ለትረአ ደማነት ወዝላም ለበዝሐ ዲቡ ሓለት ጀው፣ እግል ዓታብ አንበጣ ምነ ለሰደ ክምሰልቱ ለሸርሐ ሰይድ ተስፋማርያም፣ ለዐበ ሽቁል ነፊር እንደ ኢለአነብት፣ ካፊ መቅደረት አዳም ወአላት ሽቁል እብ ቀረቦት ራቀቦቱ ክምሰል ዐለ ሐበረ። ሙዲር ሙዲርየት አርዓታ አሰይድ ሀብተአብ ገብረአብ እብ ጀህቱ፣ ለዐሽል አንበጣ መካይን እግል ልእተያ ዲቡ ዲባ ለኢቀድር ጋድሞታት ለዓርፍ ሰበት ዐለ፣ ሐፋነት ጀው እንደ ትወሰከ ዲቡ፣ እት አብደየቱ ለገብአ ሽቁል ሰኒ ትሩድ ክምሰል ዐለ ሐቆለ ሸርሐ፣ ዲብለ ሽቁል ለሻረከው አንፋር ቅዋት ድፋዕ እግል ለአርአው መትሰባል ወከህላት ሐመዳ። አንበጣ እት ድዋርና ለህለያ ድወል አስክመ ሀላ፣ ለብቆት ራቀብናሀ እግል ኒበል ክምሰል ኢንቀድር እንደ ሸርሐ ህዬ፣ ሸዐብ ድዋራቱ እብ ዋጅብ እንደ ታብዐ ወታየነ ሐብረ ሻፍገት እግል ለሓልፍ አትፋቀዳ። እት እቅሊም ቅብለት በሐር ቀያሕ አርድ አስክ ለአቴ ምን ወክድ ዲብ ወክዱ ዲብ ወክድ ለትፈናተ ድዋራት ለወልድ ዐንበጣ ባዶብ እት ፈሪር እንደ ኢበጽሕ እግል ልትራቀብ መታብዐት ወታየኖት ገብእ ክምሰል ሀላ ሸርሐ። ክም ክፋል ናይ እሊ ፍንገ ሙዴርያት ፈሮ ገልዓሎ ድዋራት ወንጎቦ ለትረአ ዐንበጣ ባዶብ እግል ልስረት ገብእ ለህሌት መታብዐት ትርድት ወረሸዮት ደዋ ፍገሪት ትትረከብ ምኑ ክምሰል ህሌት ወኪል ኤሪና ዲበ ሽቁል ፍሩራም ለህለው ሰብ ምህነት እንደ ዘክረ ሐበራ። ለሓለት አስክ እለ ለተአፈርህ ክምሰል ኢኮን ምናተ አርድ ብዙሕ ዕሙር ሰበት ሀላ፣ ዐታብ እግል ልትወለድ ሰበት ቀድር ምን አዘ መዳሊት ገብእ ክምሰል ሀላ ለሰብ መቅደረት ሸርሐው። ዲብ እቅሊም ቅብለት በሐር ቀያሕ ዛህረት አንበጣ ክል ሰነት ዲብ ብዝሐ ወመትመዳድ ለልትፈናተ ምንማቱ፣ ዲማ ክምሰል ሳድፍ እንዳ ሸርሐው፣ ዲብ መታብዐት አንበጣ ለትፈረረው አንፋር ውዛረት ሐርስ ዮም ዓመት ምን ግዋረ ድወል ዲብ ኤርትርያ ለተዐደ ላኪን እኩይ ክምሰል ዐለ እንዳ ሸርሐው፣ እብ ለገብአት ጅህድ ሕበር ሐን መራቀበት እግል ልውዓል ክምሰል ቀድረ ወለተአፈርህ ሓለት ክምሰል ይህሌት አፍሀመው። እበ እት እምሀሚሜ፣ ሸዕብ፣ ፈሮ፣ አፍዐበት፣ ገልዓሎ፣ መራክዝ እንደ ዳለ ገብእ ለሀላ ናይ መዳፍዐት ወአስረቶት ወራታት ዶር ወመሻረከት ሸዕብ እብ ዓመት ናይ ሐረስቶት ወአንፋር ቅዋት ድፋዕ እብ ፍንቲት ዐቢ ክምሰልቱ ምን መክተብ ውዛረት ሐርስ ለትረከበት ሐብሬ ተአፍህም። መሕበር መትበረዐት ደም ሰዳይት ረክብ። እት ብሪጣንያ ለነብሮ መዋጥኒን እግል መሕበር መትበረዐት ደም ሰብ ምራድ ኤርትርያ ሰዳይት አላት ክምሰል ትበረዐው እሙር ሀላ። ረኢሰት መሕበር ወመትበረዐት ደም ሰብ ምራድ ኤርትርያ አሰይዳ አለም በርሀ ዲበ ለሀበተ ሐብሬ፣ ለሰዳይት እግል መክተብ ተውሲቅ፣ አትፋዝዖት ወብዕድ ለገብእ ክምሰል ከምክም እንደ ሐበረት፣ ሐምዴሃ እግላ መባደረት ለነስአው መዋጥኒን ቀደመት። ለሰዳይት ለሰለመው አንፋር መሕበር ተዓውን መትበረዐት ደም እት ብሪጣንያ እብ ጀሀቶም፣ እባ ለለአቀብል ደም ለኢተአቀብል አርወሐት እግል ለአንግፎ ከድሞ ለህለው መሕበር መትበረዐት ደም ሰብ ምራድ ኤርትርያ እግል ልትደቀብ መሻረከቶም እግል ተአተላለ ክምሰልቱ ሸርሐው። ሓይሳም መተቅብለትና ዲብ አኽባር ካርጅ እግል ንትዓዴ። ዲብ አኽባር ካርጅ እግል ንትዓዴ ቱ። አሜሪካ ቀደም እላ ርፉዕ ለዐለ መንዕ ኢራን ኩሉ እብ ድግማን እግል ልትቀረር ማለ ዮም 19 ሰብተምበር አዕለነት። አሜሪካ ለምስዳር እላ ለነስአት ዲብ ኢራን ቅሩር ለሀለ መንዕ አስለሐት እግል ልትመደድ ለቀደመቱ ጠለብ ምን መጅልስ አምን መነዘመት መጅልስ ቅራን ከብቴ ሐቆ ሐግላቱ። ለዲብ ኢራን ቅሩር ለሀለ መንዕ አስለሐት ለመጽእ ወርሕ ኦክቶበር እግል ለአክትም ክምሰልቱ ልትሸረሕ ምንመ ሀላ፣ መጅልስ አምን ዲብ ቀድየት ኢራን ዋጅብ ዶሩ ክምሰል ኢቀደመ ለለአትዐግብ ካትብ ሕስር ካርጅየት አሜሪካ ማይክ ፖምፒዮ ዐዱ ናይ በይና ምስዳር እግል ትንሳእ ክምሰል ሐሬት አትአመረ። እሊ ክእነ ዲብ እንቱ አሜሪካ ለቀራር ሐዲስ ዲበ ትከይድ ለገብአት ትግባእ ደውለት ምስዳር እግል ትትነሰእ እተ ክምሰል ትቀድር ሐዘረት። እት እትፋቅየት ነውየት ኢራን ለፈረመያ ፈረንሳ፣ ጀርመን ወብሪጣንያ ለእብ አሜሪካ ለትነሰአት ምስዳር ትቃወማያሃ። እብ አሳስለ ዲብ ሰነት 2015 ለትበጽሐት እትፋቅየት ኢራን በርናምጃታ ነወዊ እግል ተአንቅስ ዲብ አካኑ ህዬኒ ቅሩር ለሀለ መንዕ ሰሩ እግል ልትረፈዕ ለልብል ዐላ። ምናተ ዲብ ክፍለት ሰነት 2018 ምነ እትፋቅየት ለፈግረት አሜሪካ ዲብ ኢራን መንዕ ቀርር ክምሰል ጸንሐት ተቃሪር ለሐብሮ። እብ ሰበቡ ፈዓልየት እትፋቅየት ዲብ ብቆት ክምሰል ትከሬትመ ልትሀደግ። አሜሪካ መንዕ ኢራን እብ ሐዲስ እግል ልትቀረር ሰበት ቀረረት፣ ፍንገ ክልኤ ለደውለት ክሉቅ ለህለ ኢመፋሀመት ገበይ ብዕደት እግል ልጽበጥ ክምሰል ቀድር ልትሐበር። ማለ ዮም 19 ሰብተምበር ዲብ አፍጋኒስታን መዐስከር ጣሊባን ለአመመ ህጁም ጣይራት ክምሰል ገብአ ዒማታት አኽባር ሸርሐያ። እበ ዲብ ቅብለት ምፍጋር ጸሓይ ለዐድ ለገብአ ህጁም ምን ልውሕዶ አርበዓ አንፋር ለሐሽም ክምሰል ትቀተለው ውዛረት ድፋዕ አፍጋኒስታን ሕብርት ህሌት። ምናተ እበ ህጁም ዲብ አንፋሩ እብ ሰበት ለጀሬት ከሳር እንሳንየት ለኢልትሃገ ጣሊባን አርበዓ ሰብ ደሐን ክምሰል ሞተው አትአመረ። ለህጁም መን ክምሰል ወደዩ አስክ እለ እሙር ሀላ አለቡ። ምናተ እትለን ሰለስ አምዒላት እለን ዲብ አህዳፍ ጄሹ ህጁም ክምሰል ገብአ ለአትዐገባ ጄሽ አፍጋኒስታን ምስዳር አቅሰኖት መርባት ናስ እግል ልግባእ ክምሰል ቀድር ወግም ሀላ። እሊ ህጁም ሐዲስ መሻክል አፍጋኒስታን እግል ልስከብ ፍንገ ሕኩመት ለዐድ ወጣሊባን እንቡት ለሀላ ሰላም እግል ኢልትዐንቀፍ መተቅበለት ፈርሀቶም ሸርሖ። ለሀደፍ ሐድ 19 ሰነት ለአተላላ መሻክል አምን ዐስከርየት አፍጋኒስታን እብ ሰላም እግል ልስከብ ፍገሪት እግል ትትረከብ ምኑ ክምሰል ትቀድር ዲብ ልትሐበር ጻንሕ ቱ። ሩስያ ወቻይና ዮም 20 ሰብተምበር ዲብ አርድ ሩስያ ተድሪብ ዐስከሪ ክምሰል አንበተያ ዒማታት አኽባር ሸርሐያ። እትሊ ሐድ ሳምን ለለአተላለ ተድሪብ ሕበር ጄሽ ቤላሩስ፣ አርሜንያ፣ ሚያንማር ወፓኪስታን ሻርኮ እቱ ክምሰል ህለው ትሸርሐ። ሀደፍ እሊ አስክ ዮም 26 ሰብተምበር ለለአተላለ ተድሪብ አምን ለመንጠቀት እግል አድመኖት ክምሰልቱ ሀይአት ሩስያ ወቻይና ሕቡራት ህለያ። ሩስያ ወቻይና ክም ፈርሀት አምን ለትሸርሐ አሜሪካ፣ እሊ ዝያድ 80,000 ዐሳክር ለሻርኮ እቱ ተድሪብ ታብዖ ክምሰል ህሌት ልትሐበር። ዕላቀተን ስትራቴጅየት እግል ለአደቅባ ከድመ ለጸንሐ ሩስያ ወቻይና፣ ዐቦት ዐስከርየት ሰኔት ሰጅላ ክምሰል ህለያ ልትአመር። ከሐይሳም ወሐይሳት መተቅብለትና፣ እግለ ሰዓት እለ ዱሊል ዐለ አኽባር ቀበት ዐድ ወኻርጅ እትላ እትምማም ህሌና። ምሴት በኪተት።